ሳቢና ፒክቸርስ። ናይ ባርካይ ሀበ ሸኮት አለቡ። ባርካይ ሄኒ አዳም ሽከ ቤለይ እኒ ኮኒ እብ አለሚኒ ይሸኬ። አምር ደጋ አዲ ሄነ ሰብር ነው ወዴ። ዳራ ሕጣይ ከወደት የለት። ምወደክም እብለከ ኣለኹ። ሌላ ወጋዲን ሃለና እስለስለካ። በርካይ፣ አለሚን እላተ እዴሁ። ጥብሕኩም ማን ኣምሩ ሸርበየቱ። ያ እሴት ለወለት ክግላ ሳዕሬኪ ሸረፍክም ጻብጢ፣ ሸረፍክም ጻብጢ። ጃልጣኪ ደም ግል ጃልጣኪ ወለት ክግላ ሳዕሬኪ ደም ግል ጃልጣኪ። ከአነ ምን እላ አካን ሐቆም አፍገርኮ፣ እሙ ግል በርካይ፣ ቄትላየ ወለይ አፍገረዉ ግል ኢትይበል፣ ጀላብላ እሴት በስ እንሰር ለሐይሰናና። ሰላሙ ዓለይኩም። ወዓለይኩም ሰላም ወረሕመት። አሚን፣ አሚን፣ አሚን። ኣጸናይ ይበሃል ርኢና። كيف الحال؟ والله مرحبا. ኖርማል። አለሚ። መቅርሔካ መሰናጥል ይግባእ። ኣማንካ። ሞትካ ብሓወኒት ትሰሚ ብል። ኣሚን። ኢንሻአላህ ሳይጠረት ናይ ሹም እድሪስ ፈገርካ ምን። ፈገርኩም እና። ኣከይ ከልመት ክተት ሞራት ገርብ ቤት። ኣማንካ ኣና ደሓን ኣለይኩ ሽምብላይ። በስ እለ እሴት ለምስኪነት ምን ሞት ትድሓን በሎ። እሴት ደድሓንታ። ዓደሊ ትግድም ሕሳሱ ወሓሊቡ ወስጋሁ ተንትን ሃላ። ሽምብላይ ዶል ሰኔት ማጥሌከ ጀበነት ጣንሃት ከለት ፍጃን ካህበን። ስምዓነ መዳይ። እንታ ልእሲት ብዕንታትካ ርእየካ ወላ እግልና ገልታት ተግንዕ ትብላ ኣለየክ። እሲት ኣና ንኡሸ ግስክዋ። ግስክዋ ወላመ ጣታ ድሓንታ። ኣነ ወሰሚራ ለደዋላ ዕልዋ ድያ መዓና ሐብናሃ። ወአልሐምዱሊላህ ደሓን ህሊ። ደሓን ህሊ ሸር ለባ። ረቢ ልዝዴካ መዳይ። እንተ ሰበት ሌካ ትላ ዓደሊ ልሳሮ ወልዳ ወላ በስ ረቢ ልባርከካ። ጀማል ያያ ለሚት ምን ኢሬኩ። ኣሰናይ እንታ ኣምሴካ ምስና ዮም ኢኮን ጀማል ኣየ ገይስ ለው። እጃንካ ጥበር። ክማ መዳይ ቤላያ ኣደ ግድም ሴማ ተሸፉ ገሉ። እሲት ማሻአላህ ተማም ህሌ። ለንስ ምነ ስጋ ለባላ ኣላ ወምና መራቅ ላሳት ያላ። ኣደ ግድም ሻቀል ኣሉ። ንኣላ እንታ ሽምብላይ እላ ሰሚራ ፋትያ ይታለ። አቡ ወዐካ ሕሳብካ ወደብለካ አለኩ። ንጹር። ረቢ ብራይ ይጠቅብት ይቢ። አነ ለአዋልድ ለአባይ እንዲ ፈትያነ ለወላይታት ለንእሽ። እታ ግትፍቴኒ። ረቢ ፍራ። አየብ፣ አየብ። አየብ፣ አየብ። ኢትትገለም። እለ ወለት ዕምረ 16 ሰነት ዋድየት። አገረ ወጀብለይ። እግልከ ሽምብላይ ቆት ፈቴ። ማንኮሩ ይግብ። ወፋትየከ ሌት ምንደ ፋንጎ ፍጅር። ረቢ ቤላያ ምን ገብት ማሕበር ራብዓት። እግል እሽኬካ። መዳይ፣ መዳይ ረቢ ፍራ። ረቢ ፍራ። አካይጃ ይቱ ዴና ወዐይ ቢቱ። አነ ለወለት ይአምረ ወይጥምረ። ልተለየከ ለለወለት። ሰኒ ወዴካ፣ ሰኒ። ገንቱ ድሓን። መዳይ። አለ ምን የወዴካ። እየስማየ። ተመጥረን። እንታ በስለ ናጥንሊ። ሕሳሉ ጻብጥሌካ። እምበሌካ ሕሳሉ ጻብጥ አላ ለው ምን ሰኒ ወዴካ። መዓል መዓል ገረሻ ዋዲሃ ውዕልቱ። ወላ ገረሻ ልቡሉ ምን አያርድ። ደሓንቱ እቶማ ምዕሉ ከም አክላት ከማና ኣይከትፈርጉ። ላማ እግሎም ኸልቅ ሌካ፣ አምዕል ወዮም ወደ እግሎም ሌካ። ገና ምን ይወደ? መካሪ ምኖም አና፣ ከረሽን ብላ ልትለከፎ ዲቦም፣ ቶም ሻቁሎ። ምስሉሎም ህዬ፣ ወለት ይትውለድ። በዳመት ከረሽን ብላ ይተዓቤ። ብዕዳም ምን ተተዓቤ ወሔሳ። ሸክመት እለ። ወለ ከረሽን ብላይ ምስሎም ወለት ይትውለድ። ላ፣ ወለት ለትወለዳ እንዲ ፈትያን ለኢትወለደት ማ ጠብዓን ታቸለ ከላ። ጋጣት እለ። ደሓንቲ፣ ደሓንቲ። እንታ መሳት ዓብዮም። ዓረ ስሜትካ ወቀለው አስመውካ ምን ገቢሄ። ምስል ንርእዮም ደሓንቱ። ደሓንቱ። አነ ከሎ ምን ያተዓቤ። መብዬ ምካሪ ምኖም አነ ከረሽን ብላ ልትለከፈቶም ክቶም ሻቁሎም። አየ። መዳይ፣ ደሓንቱ ደሓን። ኦሮ ከ ዕላመት ልባ እምሩ ብየ። አነ በስላ ላሚና ተሃጅክ። ለሃጀጅ ናይኩም ሄ ዝጸንሐና ምን ከፍየና ምኑ። እንቶ ስክና ንትዋለም እንዴ እንዲ ይኩን እምበል እግሉ ማጣና። እ? ኩም ንስና። ሰላሙ ዓለይኩም። ዓለይኩም ሰላም። ይማ። ኣሃ። እንቶ። ኧረ ለዓፈ ለልቡሉ። መድሓልቱ መስል እጃህላ። ዋላ ካልኣይ ኣምሮት ይህሌኮ። ዓፍየት ይልህቡ። ደሓን ኢልምጣ። ፋስ መርግ ምግሊ ደመጣ። ልኩሉ ብሰበቡ ትእያድ እት ቤቼ ቅርሃ ለሀላ። ቀድሞ፣ ቀደም በሎ። አነ ዓፈ አነ። እኩይ ወረቢ ፈትዩ ገብአኬ። ወአነ ሄ ምን ከደን አደም አጥሌኮ ከቡቱ ደንገርኮ። ወእንቲ ሄ እለ ትትገባእኪ እንቲ። ወአነ አደ ሰማዕኮ። ወእለ ሔዋን ልብ አለቡ ልቡ ኩሉ ረአሱ ሽብሕ ደበዩ። ወምን ግረ እለ ሄ ኩለ ሓጀት እንተ ለተሐድያ አነ ኖሼ እግል ኢደአኪቱ። ሻፌት፣ ዓፋ አማኑቱ። ዮም አነ አሰአልኩ። ምነ ዶር እግሉ አሰአልኩ። ነብረት አፉ እንዴ ወዴ ወቡን እንዴ ሰቴ አስክ እንሰር ቃንጣ። ወኖስ ገባእኮ ወኸጃልኮ ወከፍአኮ እንደ ቤላ ምን ዓይነት ለዓፋ ሐተ መ ይተርፈት ምኑ። ስማዕ እንተ ፈገር፣ ፍገር ምየ ወል ፍገር። አዳም እት ሓጀት ቀላል ኢልትሓሜ፣ ምናተ እት ሞት ወትቀትል ልትሓሜ። እንተ ሄኒ ፈገር፣ ሓጀት ለኢትከሰከ እተ ኢትዳከል። ሕነ ወህቶም ህዬ እት ፍንጌነ ረገበት ህሌ፣ እብሊታት ለንትቃሸሽ ይሕነ፣ ለልቀሸ ለቅሸሸ። አፋ ክፌካ፣ ምቱ ደማጥሌካ፣ እት አርፈት ህሌት እግል ተአትመማጥሌካ። ወድሓልካ እት እሲቱ ናስ ገብአ። እሙ ወለቼ ምን እቤላ ርሕየ ሐዴት እቼ። እንተ ለጋመት ህሌት እግል ተአትመም ማጥሌካ ወምን እድንያ እግል ትወርክያ ወእግል ትቃሻና ወእግል ተአትባዴና ማጥ ምን ህሌካ እሎም ክልኦት ጥምትካ እንደ ረፍዐካ እብላ ገበይ ፍገር። ዋላ ኩርጅካ እንደ ሀረስካ ለገበይ እበ መጠካ እበ ትወለብ። ዐመቶ፣ ሚ ትገብእ ህሌኪ እብ ረቢኪ እመኒ። ውዳዬ አዳም ለብዕድ አነ ውዲቼ ኢኮ። ወአነ ህዬ አዘ ደሌኮ። ወእትለ ዐድ እለ ህዬ እምበል ቤትኩ ወቤት ሻፌት ዐድ ብዕድ አቲ ተአምሪኒ? ከምሰሎም ተሐስቢኒ ህሌኪ ዐመቶ? ሻፌት፣ ልኡክ ህለ ጎርዬ፣ እነ ሐድ ዶል ብላት ባጠሪኒ። ሚ ልኡከታቱ? ልኡክ አማን ምን ገብእ እትለ ምጠከ ስእለኒ። ምስጢር ቱ። ዐማቼ አቤት ለአከተኒ ዲብኪ። አቤት እሲት ሹም እድሪስ ተ? አይዋ፣ ግድም ፍገሪ ግና። ሻፌ፣ አና እብ ኢምጠቼ ወኢስምዒ ወመትአካሪ ሐሰብ ወከተል እግል በለኪ ማጥ ህሌኮ። ወምን እለ ሓለትኪ ለካጅለት አና በስ ሞትማ ምን ኢመርኢት ለአቡ አቤ ከቡቱ መጠኮኪ። ወለጃውራም ህዬ ሕናቱ። ላኪን ጆርኮ እንዴ ትቤ ገጽከ ኢተሐቤዕ። ወአና ህዬ ምን ከደን አደ መጠኮ። ወእንሻአላህ እት ሱግ መፍሩድ እግል አግበግልኪ ቱ። ወእንቲ ህዬ እብ ኢሚጠቼ ኢትትቀጠቢ ምንዬ። ስምዐኒ ዓፋ፣ አነ በዲር ሳምዕ እንዴ ህቱ ወድ ሐልቲ ተለ እንዴ እቤ ቅጥብት ዲብከ ዐልኮ። ወምን ወድ ሐልከ ፍንቲትከ ይዐልኮ። አደ ህዬ ረቢ ልሳምሐከ፣ እንተ ሚ ወዴከ? አማንኪቱ፣ ረቢ ሙሳምሕ ፈቴ፣ ወእንቲ ህዬ ምን ኩሉ ልብኪ ሳምሒኒ። በዲርመ ተአምሩ መስለኒ ልብዬ። ሐቆ እቤለ ሸክ ወዴከ ዲበ። ሰኒ አምረኪ፣ ሾከት ሚ ብኪ ሻፌት ከም ስምኪ እንቲ። ሻፌት። አና ኖሼ ሐዲጎኪ። ዐመቼ ዐቤት ኢለአከተኒ። ወደ ሰበብ ለእበ ሐዲጎኪ። እለ ወለትኪ ለትንቱና ኑ እክሉ ወሔሳሱ ወሐሊቡ ወስጋሁ ጨፍገሩ ተይርቱ። እንተ ሐቲ ኢከሰኪ። እለ ወለት ዲበ ቤተ ኖስነ እንተንትነ። ሕነ ንራፌዕ ወመጠኪ ወእንቲ ተባልዒ ወጠሰቲ ለቤት። ክልኤትክን እንተ ወለትክን ምስል እለ ቤት ዲባ መርዒ ግነ አምስለኩም ቱ። ወአዜ እለ ዓፋ ምነ ዶል ለእግለ አሰአናውታ እት ሓለት ካልእ ገብአ። ዐጀል እቶ አቴ፣ ቤቼ ለተበለ ወተእሰቴ ወተአነብር እነ ቤላ ኖስ ለጌሰት ምኑ ትባልቴ። አደ ዐፍዩ ወቃሽዩ ወአትሓልዩ። ወአዜ ህዬ እለ ቀድየት እለ እት እዴዬ ክረየ። አነ ኖሼ እግል እትሐመላ ቱ። ወሐሬ ፈረጅ ወደብር ህዬ እብ ንዋዮም ወእብ ሔሳሶም እግል ልምጡኪ ቱ። ወአስክ እምበጠሐ ህዬ አባይኪ በላና ቤለውኒ። አባዮም ልእኪ ዕድር ኢሊጠው ሕልቢ። አነ በስ እብ ሐቲ ሓጀት እግል ትፋኔከ ሐዘ ህሌኮ። እብ ሰበብ አልአሚን ትበአስና ትቤ ቤለውኒ። አልአሚን ሚ ተሐዱ ምኑ? ወሚ ተትራክበነ ምስሉ ሚ ወደ እግልነ? ሐቆ ትሰአለውኪ እት አዲናና አክተለፍነ ትቢሎም። ብዕድ ሀገጊ ለተሐዴኪ ሚ ህሌኪ? ሰኒ እሳምዐትከ ህሌኮ። እለ ላተ ዲብዬ ምንካተ። በስ እለ በስ ላዝም ትትሓፈዝ ዲብ። አምር ዲሀላ ኢገንሔነ ቤልነ እንዲኮን፣ ሐቆ ከበር ይዐለ እግሉ ሻፌት ዲብ ምትሐምዮ። ያ ሰላም፣ አነ እግለ ሐድ ዐልኮ ለህታታ ወደቅና ጥቅነ ግድም ቤት ንእቲ። ማናኩም? ሻፌት፣ ናላ ሸባካ ዲ ኮሌኪ? አልሐምድልላህ፣ ምነ ሸበተኒ ዮም ሐይስ። አልሐምድልላህ፣ እለ ዮም ፈድል ረቢ ቱ። ሻፌት፣ እለ ዓፋ ሳምዕ ይዐልኮ ልብል ሀላ፣ ዐፌኮከ ቤሉ። አደ ፋግር አሰሌኒ ልብለና ሀላ። ደሐን ተ ደሐን ይማ። አደ ድቡን ውደይ እግሎ። ወሐረ ገድም ወነትሓመ እንገብእ ቱ ወነትዓፌ። አደ ለጀበነት ዐፍያናተ ደዓ ውደየና፣ ሕነ ለንዋይ ዲብ ከደን ሐድጋሙ ሌነ እግል ንትሀርበብ ቱ። ላለ፣ ላለ፣ ቡን ስቶ። ዴድ ቡንኩም ስቶ። ወጋራት ወራትኩም ሐረት ወድ። ከላስ ብስካት ለቡ። ዐመቶም። እሽፍግ አብልያ ግና ላኪን ግን ንስተይቱ። ኸላስ፣ ጨይ ንትዳቅ። ሮብሻኖ ዴነብ መጠለይ። ቆል ዋላሓት መጀስ ህላ ጃህል ትብሎ። ሻፊት፣ ኣነ እለን ክልኤ እሲት እለን ከም ይፈትየን ተኣምር ማለት። ረቢ እንተ ኣነስ ገድም ረቢ ትሕት ልጋብለክ። ግድም መዓል በኪት። ናዮም ዓፍያናት ኣመል ሓሊብ ክነቕለኩም። ውትል ከም ዓን ኣርባዕተ ስላሰ። ስሚኒ ዜና። እሊ ሰብ ምነ ቤት ሻፊት እንደ ፋግራ፣ ኬን ሸክፍ ሀላ፣ መሰብ ተሸር። ከንዶ እቶም ድግድም፣ ልሳስዓው ህሎ፣ ለሐስለት እቶም በሪ። ረቢ ሰብ ደሓን ሊደው ነበል ሕልቢ። ያሪ ሰብ ደሓን ዲ፣ ሰብ ደሓን ማሰይ ህለው ጋዳሕቲ። ኣደ ሄነ ቀናጤን ነገር ምንቲዲ። ልሳስዓው ህሎ፣ ረቢ ሰብ ደሓን ሊደዮም ደ ጠበል ምንቲዲ። ያሪ ጋዳሕቲ ሰብ ደሓን ላቱ ሰብ ደሓን ማሰይ ህለው ጋዳሕቲ። ቀናጤን ነበስ። ኖስና ሻፌት ንስአልቦም ዲ፣ እቶም ላቱ ሰብ። መርሐባ። መጣት ሓምሌ። መርሐባ። መርሐባ። አልሐምዱሊላህ። መርሐባ። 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 ሻፌት ኮት ኣብ ሓትለ። አልሐምዱሊላህ። አልሐምዱሊላህ። ኮለ። ሰናየትኩም ርአየት። ሸበትና አለ። ያምላት፣ አልሐምዱሊላህ፣ ሸባህታ። ኮት ኣብ ሓትለ። ሰናየትኩም ርአየት፣ ንዔጣታ። ለወጀዓ ዐለት፣ አልሐምዱሊላህ፣ ዮም ላቱ ሸባህታ ሐይሽ። ረቢ ሽፋ ልክራታ። አወል ሰላም ዐለይኩም። ወዐለይኩም ሰላም። ዮም እጅትማዕና እትላ ሸፈት አቡየ ሐሪራይ ለጠለብኮቡ ሰበብ፣ እለ እሲት ለግብጥት ህሌት፣ ገለ ገብአት ምን ገብእ ወምን ተሐምቅ ፈጅር እግልነ እግል ትምለጥ ቱ። ዐጀብ ቤለ ረጀብ፣ ሰኒ እንተ ወሰኔት ወዴከ። እላ ተረ ትትሐደ። ከእደ ምን ኢደ ተሐደ ህሌትነ? ሰኒ ሌከ አቡየ ያሲን። አነ ሚ ብሌኩ መስለኩም? እለ እሲት ሓለታ ክልና ነአምረ። ምስኪነት። አድሄ ድያት ገብአት። ዳቱ ድብጠት ወለት አንሰይት ወእሲት እት ዓዳትነ ይህሌት ወኢነአምረ። እለ ህይ ዐባይ ዔብተ ወግቢእተ። እሊ መዋዲት እሊ ህይ መዋዲት እናስ ሐዋን ወማልጭ ቱ። አኽጀሌነ እብ ረቢ ክጀል በሎ፣ ስሜትና አከ ስሜቱ ትእኬ። ከደ ምን ኢደ ትብለና ህሌከ አልአሚን? ናይ አልአሚን አምራማ አሌነ። ሰዳይት ኒደ እግሎም ልብል ህለ። እተ ሰልፈ ገብጣቱማ አለሚን ጣሊት ትንቱን ልክታል። አማኑት አለሚን ተን ወደ ሕምቅ ይፈተክ እበ ወደ። እለ ምሽክለት ኢኮን። ጠሊት ባእሾትመ ትበልዐ። እት ሻፌት ኢትበድሕ። ወሻፌት እብ ጠሊት ኢትትረከብ። አነ ሚ ብሌኩም መስለኩም? እግል ሰዳይት ትንቱን ለገብእ እግላ ሰላዲ ምን ነአትፋግር እግላ ሚ መስለኩም? ወለ እግል በርካይ ነአትፋግሮ ለዐልነ ሰላዲ ህዬ እግላ ምን ነሀይቡ ሚ መስለኩም? እብል ህሌኮ። ወበዲር ህዬ እግል ሰኔቶም ወእግል መሳዐደቶም እንዴ ቤልነ ነአትፋግሮ ዐልነ። አወቀናት ገላበበ ሽውያ ሸባት ገብእ። ለቅርር ለአስብሕ ትመስለኒ ውጃዕ ወደ ዲበ። አነ ምስልየት ትትሃጀክ ዐለት። ሸለው ትቤ። አፈ ዲብ ሕመዳይ ለአኩም እግላ። ሕመዳይ ለአኮ ይቸ ልብል ዐለ። ምድር እስክ ሰኒ ጠቤሕ። ወለ ጠሓይ እስክ ሰኒ ትትወቀል እንደ እምቤት እንዲኮን። ሕናመ ግንለክ ዲበ አማመ ዐነ። ስሜኒ ምሻፌ። እሊ ሰብ ለምን እለ ቤትኩም ፋግረ ብለአካን ምሰብ ተህልቢ። ወምሰብቶም፣ አናማ፣ እምበለ ሰላም ብጣሮም። ምሰብቶም ልብ ይከሬኮ እግሎም። መጠት ወለቼ ሻፌ ሻቀለተና ዐለት። ሕነ ምነ ቤትኩም ፈግሮነ መስል ዐነ። ለአመ ዕንታት ሕሻክ ነዐበ ህሌነ ሰብ ንጠባሸሻ። አበላ። ዕንታት ጠባሸሻ፣ ወእደን ጣማ፣ ወአንጃብ ከፋ ከፋ ቤለ ቤለ ወለሕልያ እሻኪ። አበን ዐበ ህሌነ። ጠባሸሻ ጠባሸሻ ቀድሐትኪ። ከደ ግድም ሕነ ኒጊስቱ። ውሎ ህባነ ብገጥነ፣ ሕመዳይ ኢሉ ግነአስእል እግልክን ትሕልቢ። አዋልድ ተወልቡን ማጣት ህሌክን። አወል ፍጃን እንደ ጠባጥክን ይትጋይሻ። ኢኮ፣ ኢኮ፣ ሕልቢ። አዋልድ ደፍናን ቡን ስተያ። ዮም ቀየት ትወዶ ቃም ህሌነ። ተኮበት ግን ሼርብት። አደ ሄኒ። ለአንስ እንደ ለተአከባ። እግንሽ በበኩም እንበከ ቃናጥና ነው ዴነ ብሕልብያና እንደ ኢኮ በስ። ሽቆል ሀላና ሌጠ ሕልብያና። ግድም በስ ረቢ ሽፋ ለክ። ሳር ሄነ ምን ክእለን ሄነ ግል ሻፌት ናፍ አንደ በማዳ ረቢ ሕልብያ። ረቢ ልሽፋ ኢንሻአላህ። ረቢ ልሽፋ ኢንሻአላህ። ረቢ ልሽፋ። ሰቴክን አዋልድ ወተሃጀክን። ኢንሻአላህ። ረቢ ልሽፋ በስ። ረቢ ልሽፋ። ሰቴክን ወተሃጀክን። ኢኮ ገሰይ። ዮም ናቀብለኩም ሕልቢ። ናቀብል። ረቢ ሽፋ ለክሬት። ደሓን ዋዕል። ኣሜን፣ ኣሜን። ደሓን ዋዕል እየ። ደሓን ዋዕል ሻፌት። መዓል ኬር፣ መዓል ኬር። መዓል ኬር ወይሳርሕናክን ኣዋልድ። ይማ፣ እማ ዳይ ትትላእካ ያሁ ቤለ። ሮሻን፣ ሮሻን፣ እግል ህማ ዳይ ደዋ ሃይብ ነዓላ ትትለበኮ ህሌት። ይነፍዓያ ምን ገብእ ሐረን ልክትኩም። ደሓን ተደድ ረቢ መቀደማመ ደዋ ሸፍዮ መተምር ደሓን ዋዕል ሕልብየ። መዓል ኬር፣ መዓል ኬር። ምስኪን ወጋሕቲ። ሕና ለውላድ ደረብአት እንደ ገሜና ወነ ከለስነ ማጣም ህሌና። ወንቱም ሰብ ጎማትነ ሰበት እንቱም ምስልኩም ግንድግሜ ወራይኩም ግንንሰብ ዝያደ እንቱም ሰብ አበይ ግልኩም ማጣም። ሰኒ ወዴኩም። ረብዓት የግል እሊታት ትጠሰስ ይኮን። ወሕናያት መጦርኩም እሊ። ደሓንቱ ሰኒ። ሙስጠፋ ወመንሱር። ህተ ለግሩሽ ለግለ ቀዩር ተትፋጉር አልኩም ከም በጽሐት እግልኩም። ለቀዩር በርካይ ግሩሽ አትፋገርነ እግሉ። ሐሬነ ለሚን ክም ሸካ ምነ አትፋጋር በጠርነ። ወላ እለ አትፋገርነ ህዬ እት እዴነ ሌት። ኸላስ፣ በስ አስኔኩም። ሰኒ ወዴኩም። አደ ለግሩሽ ለ30 ጅነህ እንደ እትመምኩመ። ናቅሰት ተመት እግልኩም ምን ገብእ ሰኒ። ወናቅሰት ምንኩም ምን ገብእ ሄኒ ምነ ድካን እንደ ወሰኩመ ተአባጥሖ ዲቡ። ሐርቴኒ ክምሰል አትፋገረት ወጃምዐት ሄኒ ለበዐለ ድካን ወስለ ግሩሹ ትበልሶ። አይዋ፣ ወላ አጣል ወአወልፍ ህዬ ትትረስዑ። አነ ህዬ ሽዋል እክል ህለ ጎየ ብህልኩም ዐልኮ። አይዋ። ከገድም ለገብአት ጋብአት ህሌ። ሕነ እደ በስ ሰላዲና ወእክልና ወንዋይና እነ ነፈአና እሉ ናብጠሕ። ወቲ የሲቱ ክም ሸበሀት ከፎ እግል ልግባእ ቱ እግል ንርአዩ ቱ። ምን ትብል ትብል ህሌከ? እሊ በርካይ ለሲቱ ዳይበለ። ምን ትብል ህሌከ አለሚን? ሁቱ እንዴ ለሐስበከ እንተ ተሐስቡ እግል ህሌከ? እለ ላቱ ኩሉ ርእሱ ይትገባእ ምን ረአየ። ሁቱ ንዋይ ቱ በሺር፣ ወንዋይ ህዬ እግልሚ አዳም ኢገብአካ ወሸቅል አዳም ኢሸቄካ ኢትብሉ። በስ ኬን በሉ ትረስዑ። አማኑ ቱ ለሚን፣ እሊ ንዋይ ለሐይሱ። ንዋይ ኖሱ አካን ለምነ በልዕ ወምነ ሰተ ለእመ። ሀደ መስሕና ክመ እለ ትብሎ ህሌኩም። እለ ለእለ ሓስባም ህሌነ እለ ንንሳእ ወእለ ንወጅህ ወዮምቴኒ እለ ጀልሰት ልበ መጸኩነ ባረከለ ፊኩም እትለ እትሙማም ህሌነ ወደሐን። ሰይበልዮ ሓይስት ውላዱ ሐሬና ሰይበልዮ ባል መንዱቅ ወሰንዱቅ ወሰዴና ሰይበልዮ ሐራምና ረስ ዋልዴና ከሬና ሰይበልዮ። ያሬት ኖስና ወገሜና ሰይበልዮ ሓይስት ውላድ ወሐሬና ሰይበልዮ ባል መንዱቅ ወሰንዱቅ ወተዴና ሰይበልዮ ሐራምና ረስ ዋልዴና ከሬና ሰይበልዮ። ሰማዕ ለይኩም ብላላ። ሰማዕ ለይኩም ብላላ። ምድር አምበል አለሚን ይጥባሕ ወይምሴ። ወአርወሐት አምበል አለሚን ኢትፍግር ኢትልበላ። ሕነ ሰብ ይሕና ማለት እንቱ። አካጃ ግባ በለና። ዮም ሐቆ ተሐሜካ ተሐንጀር ብሎ። ሐቆ ተሐንጀርከ ይኒ ፈንጀር። ዮም ግን ትፈንጀርቱ። ማለት ካቱ። አይዋ። አወል ለወት እሌከ፣ ለወት እሌከ። አይዋ። እግል ፈረጅ ኩር እሶ አሞቲ ይሌ። አይዋ። አው ለፈታዬቱ። አው አርባዕተ ንስኦ ትብል ህሌ። ወለ ሐሬት ህሌት ህዬ አለሚንቱ። አምር ሌከ። አደ ዮም አካጃግ ልፍገር። ወካልስ እንተ ግትንበር ወአለሚን እግል ፍንፍና ኦሮትና ሐቴን ጣጣት ልምድር፣ ሐቴን ጣጣት ልምድር ክእነ እንብል ግንአምስዩ። ያ፣ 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 ፈገረ ድፍራ። ወሐሬ ፈረጅ ምን ንስአለነ ምን ግንብለስ ድዩ? ያ ካ እምባሽረ ከአነ እምብሉ ጣምጣምና እምብሉ ስኮር፣ ስኮር ጣምጣም እምብሉ ምሽ አላሁ ዲቡ። አክበር። ፈገር ወላ ዐደ ምክል በላና። ዮም አና ኩር ርእሱ መላእከተን ያዒርኮ ከበጀ ብርድ። አነ ትልግል። አደ ሰምዓነ ግለስ። ሀብለኒ። ዋነ ብለ ግሰንቱ። ግል አረ ይሐክ ዲበን ኮስ። ሰይበልዮ በዓል መንዱቅ ወሰንዱቅ ወፈዴና ሰይበልዮ ሐራምና ራስ ዋልዴና ከሬና ሰይበልዮ። ሰይበልዮ በዓል መንዱቅ ወሰንዱቅ ወፈዴና ሰይበልዮ ሐራምና። ወርድ። አለሚናይክን ፋግራ ግልክን። ወሸይካ ከጃው ዳገመይ ግልክን። ፈጅር ካይን እትል ስርዋኑ ነሸይ ንቶም ወቶም ፈጅር ፈጅር ከ እንዳልሓጥቡ፣ ከላስ ናጣበዮም። ያ እንተ ምን ወለት ሕመቅ፣ ሕሜት ጣብር ወሐምዴ፣ ምን እንተ ሽራ ፉላድ ተበድል ለካ ቅዩር ግባእ። ጠብዓተይ፣ ጋሽ ሽምብላይ፣ ወላሂ እብለኪ ኣለኩ። እንተ ፈገር፣ ሀገጊትከ ወከይ መጋይስከ በዲር ነአምሮ። አዴነ ክም ዘርኢ ቴራፊሰ ከጀሆታትከ ትፈናጥር እሌከ። ከረም ዮም ዓመት ትሪአ ህሌኪ። ሆ፣ ብዳ ሐበት አለቡ ትልምድ እሊ ጋድሞታት እትሪአ ህሌኪ፣ ማሻአላ በዲር። ኩሉ ሶታይ እንደ ገብእ ነበር ዐለ። ዐቢ፣ ደዓም ለአቲ ማሻአላ ልዕጨዩ ወሰዐሩ። አይዋ። ኩሉ ጋምል በግሩ። ያ ረያም ዓመት ለአቲ ዓመት ለአቲ በስ። ረቢ ለአስንያና። ረቢ ለአስንያና፣ ከረም ዮም ዓመት ለአቲ። ማሻአላ፣ ተባረከላ። በስ። አነ ባላ ከዳና ያ ፈተይት ሓግላ ለዓሌታይ፣ ያ እገር ቀሸብ፣ ይሬክ ተስሪረት አማቅረብ፣ እክላ ርእየክን ትኩለክን፣ ሐቴ ከብ አካና። ወላሂ ያ ጋሽ ሽምብላይ፣ ይጆ ትንኩ። يا خرا. እሊ ምን ትልት ሕጩር ክናል። እሊ ፈገር ለፈገር ታማተ። ወላ ትሕገስናት። እላማ ህሌት አነ። አደ ሄነ ከደን እንደ ፈግረው። ክም ሰብ ንዕያ ለመነትል ልትካረፈ ጋብአም ህለው። እና ገብአ በስ ረቢ ምን ረአስና ልክረዮም በላመት። ወላ ትቀጣፎም ሊጊስ። ብሰብቶም ህቶም ምስል አዋልድ ልትበእሰው ልትሀራሀሮ። ልወዳይር ለፈገር ትቢሉ ህቱት እሊ። ላኪን እበኑ ሌጠ ይኮን። ግራሁ ጠር ህለው እግሉ። ህለው እግሉ። አደ ሄኒ፣ ሀ? እላ አልአሚን ምን ገብእ ለምን ልትዋጀህ ህለው። አልአሚን ሽፍሩ ወተሐሮተ ህለው። ለውዳያም ለበዲር ወደው ዲብ ሰበት እጃዘው አዴመ እሊ ደግመ ህለው። አደ ቀነጣ ነትል ክደን ደራቁ በይንክን የንሐገክን እዳ ምን ነጫይ ቀነጣ ገና ገዳም። አዴመ ይላቅብሉኩ። ቀነጣ ገና። አደ በፋርሓም ይልትዎ። ደሓን፣ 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 አብሽር፣ ቀነጣ ገና። ይኸው መን ታርፍ ምን ይናላ ሊመጣ አጣር። ታርፍ አላ ለብላኪን ከራር ዮም ላትል ዐረ ይመስለኒ ገበይ ህሌት እግሉ። አለሚ። خلاص ننبت። أول السلام عليكم። عليكم السلام። አደ ለወድዕነ እትለ ዐድ ክልና አምራሙ ሰበት ህሌና፣ እብ ሕበር ግንፍትሑ ወግንሕለሉ ቱ። ላኪን አሰልፍ እትሊ መጋይስና ሕነ ለምስል ህሌና እግልስነ ቡ ለትቡሉ ምን ህለ። ሃሽም ብላይ። አለሚን እግልስነ ለቡ ብዶሕ ቱ። አይወ። አወል እሎም አክላብ ወፋሉብ እንተ ትቀየረው ምን አልዓድ ፋግራም ለሀለው እግል ለአቅብሎት እንብል ወባትሐላይ ወብሰብር እንደ ነጠበሮም ወክድ ጌሰ። ወህቶም ለዐድ እሳት ወልዐው እተ ምን ረሕመት ሕድ በትከው። አደ ለጀማዐት እብ ሻፍገት እግል ንብለሶም ብዲቡ። ኢገብአት ምን ገብእ፣ እለ ረብዔተ ለዕዳል ቅሽን ኢትመልእ። እብ በዐል ሚተ እግል ጠልቆ ዲብ። በስ እጃዘት ህቡነ። ምን ረሕመት ሕድ ምን ኢአፈግሮም አነ ሽምብላይ ናስየ። አማኑ ቱ ሽምብላይ፣ ክትፈት ለምሽምሽት አጊድ ኢወርኬካሀ ምን ገብእ ውርውየ ብትወዴ። ወግላ ስጋ ለሐየይት አመሽምሽ። አደ በስ እሊ እግሉ ንወዴ ህሌና ሀመሌ ትብለኩም ህሌኩ። አወል ዐድ ሓድር ወንዋይ ከለል ኢልሐግል ወምስኪን ወሕሜቴ ክል ወክድ ምስልነ ህሌት። ወእሊ ህዬ ለሀላቱ። አወል አዳም ህላ እንዴ ሸቀ እግል ልብላዕ ለልሐዴ ወአዳም ህላ ህዬ እንዴ ሸቀ እግል ልብላዕ ለልሐዴ። ወእሎም አዳም ልሸተቶ ለሀለው ትቡሎም ለሀሌኩም ክማ ሰባ እንሰ ፍንጡር ለልውዕል ወሱራት ለጀምዑ ሕነ ህዬ ዐድ እግል ልጅመዐናቱ። ወሕነ ህዬ ፈድል ረቢ ወፈድል ዐበይ ዐድና ለእንፈርሀ ወለእንከጅላ አለብነ። አማኑት። ለህግያ አልአሚን ከለሰ። ላኪን ሕናመ ሄኒ ገድም ለትግልትነ እግል ንደርግግ።